बाबा पूरा लक्ष्य करिक मारे तू जमा व्यस्त होना दे मार केमती ब्यान बजौछि आंधिया देखी की बास्केट हो तुम माने खेल मो बा साइड मते खोजिबोनी मु जाउची हां ठीक है रंग दे आलो ए रंग तू एठी अछु तत्वा सेठी गांडिया भाई खोजी खोजी पूरा डांग होई गलानी आलो तू मते एमती हांडा करी इफेक्ट कोन दउछु जा सेठी गांडिया भाई को टिके हांडिया पियाई दे बोलो बेंगो मु जाउची ताले सेपट मु गांडिया सुकी की सुखुआ हे जीवनी लो बेंगो तू मो सते टिके आसनु से गांडिया को देखले ना मते भारी डर लागु ठीक अछि लो रंग चल चल जीवा गाजिया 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 ए सुनु वा अरे सेटिंग उठियालु याडा सुनु तू को बाला किछि काम धंदा नाही तोरे को कामर बाला जाउथिबो खाली पछर बाला डाक मारिबो ये गाजिया आवे त रागना ए मु तो पागु जाउछि तू जो बाला काम करछु कि न रागियो कोनी ये भाईटा बा केते रागुछु काई टिके बीड़ी टिके दउनु सिया को तो बाला मागिबु केते रंग काई की दे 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 हौ ने ने खाली को एइटा हबो ए डियासिल दे दउनु मुहे टिके निया देबी सब दबाक पड़िबो हाँ मु जाउछि मोर चिकन पेंज लेट लाइन जाउछि जा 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 चलो जा मनुष्य काम कर जो भाया खरा है सारा जीवन के पलैब हेलो ए बेंग रंग हेलो ए उदुदिया खरा बेले सियाड़ कोडे जाउछो आमे जाउछु गांडिया कथा कोन किलो बा ए जो खरा होउची घरे रही होउनी आमे जाउ टिके से टोटाळे पवन खाइबा पई हां मामा मु बाय गरम रे काम करि पाउनी ये सियाड़ जाउछो जे देखि के जीवो से गछरे बाघुआ बिरुडी वाला अछन जा जा जल्दी पळे आसो होलो बा आमे आसुचु हेलो रसवती मोर रसमंदर केमिति हेलिलो एते सुंदर बयसर दस बढी जाए ससुरा मते मते भया गला ए रंग कुआडे गललो मोर पूरा एठी दही पानी बोई गलानी गांडी सॉरी सॉरी गांडिया तू मो पई केते बळो अपेक्षा करिबुनी हइलो रंग तो सरी की तो बाहर लुंगी तले पुराई की दियासली मार दे तो हइलो रंग तू तो जा लेट कलु कलु ए बेटे चालू बुता भीतर उठी पाइलु केंगा आसे दिबा तो बा मो गुंडी तो गोष्ठी मो 404 लो ससुर जियो तोर मोर तो भीतर जिया टिके नारे नारे होबा से जाई कोना सुनिबो हेलो बेंगो तू एठी बसथा आमे टिके आसुचु
ଆଲୋ ରଙ୍ଗ ତୁ କଣ ଭଲ ପାଇବା ବୁଝିପାରୁ ତୁ ବୁଝୁନୁ କାହିଁକି ଯେ ଆସିଲା ବେଳେ ବା ବାହା ଦେଖା ହେଇଗଲା। ତୋ ବାହା କଣ ଦରକାର ଜାଣିଛ ପୁଣି ଟିକେ ବିଷ ଦେଇକି ଶ୍ୱଶୁରକୁ ମାରିଦବା କଥା କଣ ପାଇଁ? ଛାଡେ ତୋ ବାହା କଥା ଏଠି ପକେଇଲେ ସବୁ ଏଠି ବୋହିକି ପାଣି ହେଇଯିବ ଗୋଟେ କାମ କର ତା ଟିକେ ଟୋଟି ଟୋଟି ମ୍ୟାଚ୍ ଖେଳିଦବା ଆଉ କଣ ଆରେ କାଠିଆ ଭାଇ ତୁ ଏଠି? ହ୍ୟାଲୋ ବେଙ୍ଗ ଏ ଉଦୁଉଦିଆ ଖରା ବେଳେ ତୁ ଗଦାମୂଳେ କଣ କରୁଛୁ କିଲୋ? ଆରେ ଏଠି କଣ ମୁଁ ଏକା? ସେଠି ବା ଗାଣ୍ଡିଆ ଭାଇ ରଙ୍ଗ କଣ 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 ରଙ୍ଗ କଣ ଗାଣ୍ଡିଆ ମୋର ତ ଠିକ କି ସନ୍ଦେହ ହଉଥିଲା ଆଉ। ନା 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 ସେ କିଛି ନୁହଁ ମୁଁ କି ଜାଣିନି। ए बेंगो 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 दाल में तो कुछ काला है। ଶଳା ବୋପା ଆକୁ ତାକୁ ବିଡ଼ି ମାଗି ଜୀବନ ବିତଉଛି ଝିଅ ଗଦାମୂଳ ରୋମାନ୍ସ କରୁଛି ଆଉ ଗାଣ୍ଡିଆ ଯାଉଛି ସେ ବୁଢ଼ାକୁ କହି ତ ଜଙ୍କ ଲଗେଇ ଦଉଛି। ए दादी दादी तू ये शांति रे सहिता साडे रंग रंग ଏ ରଙ୍ଗର କଣ ହେଲା ए रंग आउ गांडिया ଚାଲୁ ସଂସ୍ଥା ଚାଲୁ ମୁଁ ବୋଧେ ଭୁଲ ଟାଇମରେ ଆସିଲେ ରି ଆଲମା ରଙ୍ଗ ତୁ ଏଇ ତୋଟା ମୂଳେ ଗାଣ୍ଡିଆ ଲୁଙ୍ଗି ଭିତରେ ବସି ବୋଧେ ପବନ ଖାଉଛୁ ନା ମାନେ ମୋ କହିବା କଥା କଥା କଣ କି ମଉସା ମାନେ ବାପା ମାନେ ଶ୍ୱଶୁର ଅନେଇଲୁ ଗାଣ୍ଡିଆ ମୋ ଘରେ ଅଛି ହେଁ ବଡ ଟାଙ୍ଗିଆ ପକେଇବି ଏମିତି ଚୋଟ ତ ଧଣ୍ଡ ପୁରା ଦିଖଣ୍ଡ। ଆଚ୍ଛା ତାହେଲେ ତମେ ଦି ଜଣକୁ ବିବାହ ପାଇଁ ଚାହୁଁଛ ନାଇଁ? ଆଚ୍ଛା ହଉ ତାହେଲେ ଭାଗଟା କରିଦବା ଆଉ ଚୁପ୍ କିନ୍ତୁ ମୁଁ ଭାରି ଷ୍ଟ୍ରିକ୍ଟ। ଆଚ୍ଛା ବାବା ଗାଣ୍ଡିଆ ତୋ ନାଁରେ କେତେଟା ଅକ୍ଷର ପଡୁଛି? ମୋ ନାଁରେ ଗ ଆକାରେ ଗାଁ ଡୁଆସ କାଣ୍ଡିଣ୍ଡି ଆକାରେ ଆ ଗାଣ୍ଡିଆ ତିନିଟା ଅକ୍ଷର ଶ୍ୱଶୁରଜୀ। ଯଦି ଗୋଟିଏ ଅକ୍ଷର ପିଛା 1,00,000 ଟଙ୍କା ପଡେ ତାହେଲେ ତିନୋଟି ଅକ୍ଷରକୁ କେତେ ଟଙ୍କା? 1,00,000 2,00,000 3,00,000 3,00,000 ଟଙ୍କା। ଯଦି 3,00,000 ଟଙ୍କା 3 ବର୍ଷ ଭିତରେ ଆଣିକି ମୋ ହାତରେ ଦବୁ ତାହେଲେ ମୋ ରଙ୍ଗକୁ ମୁଁ ତୋ ହାତରେ ଦେବି। ଆଉ ଯଦି ମୁଁ ନ ଦେଇ ପାରିଲି? ଯଦି ନ ଦେଇ ପାରିଲୁ ଯନ୍ତ୍ରରେ ତାଲା ପକେଇ ଦେଇକି ଚାବି ଗାଡିଆକୁ ଫୋପାଡ଼ି ଦେବି ରଙ୍ଗକୁ ଆଉ କାହା ହାତରେ ଦେଇଦେବି। କଣ ହେଲା ଟ୍ରାକ୍ଟର ମୋର ଡ୍ରାଇଭର ବି ଜମି ବି ମୋର ହେଲେ ହଳ କରିବ ଆଉ କିଏ? ନା ନା ଶ୍ୱଶୁରଜୀ ତମ ଗାଣ୍ଡି ଛୁଇଁକି ଶପଥ କଲି 3 ବର୍ଷରେ 3,00,000 ଟଙ୍କା ଦେବି ନିଜର କରିବି। ପୁଣି ଧଇଲୁ ସବୁ ତୋଡ଼ି ପକେଇବୁ। 3 ବର୍ଷ ପରେ
ଓହୋ ଶୁଣା ମଣିଷ 3 ବର୍ଷ ହେଲାଣି ଭୁବନେଶ୍ୱର ରହି ରହି ଗାଁର ଟିକେ ମାଟି ଶୁଙ୍ଘି ପାରିଲାନି। ସେ ଯାହା ବି ହଉ ଭଗବାନଙ୍କ ଆଶୀର୍ବାଦରୁ ମୋ ପାଖରେ 5 ଲକ୍ଷ ଟଙ୍କା ହେଇଗଲା। 3 ଲକ୍ଷ ଟଙ୍କା ରଙ୍ଗ ବାପାକୁ ଦେବି, ରଙ୍ଗକୁ ବାହା ହେବି। ଆଉ ଯୋଉ 2 ଲକ୍ଷ ବଳିବ ତାରେ ଟିକେ ମାଲିସିଆ ଯାଇକି ଟିକେ ରଙ୍ଗକୁ ଗେଞ୍ଜିବି। ଆଉ ହଉ ମୁଁ ଯାଏ, ନହେଲେ ଗାଡି ଫାଡି ଛାଡିଦବ। ଗୋଟେ କାମ କରୁଛି, ଗୋଟେ ଭଲ ସୋରୁମ ଯାଇକି ଅନେସିଂ କଟ ଆଉ ଗୋଟେ ଭଲ ଦାମିକା ପ୍ୟାଣ୍ଟ ସାର୍ଟ ପିନ୍ଧିକି ଗାଁକୁ ବାହାରିବି। ଆଉ କଣ ଚାଲ। अरे काठा तू, अरे गांडिया तू, अरे काठा तू मैं जानी नु की तू रंग बाबा को 3 लाख टका देबी बोली की भुवनेश्वर आसिकी जी मरौची। अच्छा काठो तू भुवनेश्वर काई आसु? କଥା କଣ ଯେ ଗାଣ୍ଡିଆ ତ ଭାଉଜ ଟିକେ ଲିଙ୍ଗରାଜ ଆସିବ ଜିଦି କଲା ସେ ବୁଲେଇବୁ ନେଇ ଆଇଲେ ଆଉ तू भाउज भाउज माने बाई गलो बाहलु बाला मत काई डाकिलु ତୋର କୋ ବାଳ ଫୋନ ଅଛି ବାଳକୁ ଫୋନ କରିଥାନ୍ତି। ହଉ ହେଲା ହେଲା ତୁ ସିନା ମତେ ତୋ ବାହାକୁ ଡାକିଲୁନୁ ହେଲେ ଆଜି ମୁଁ ଯାଉଛି ସଞ୍ଜ ବେଳେ ଗାଁକୁ ରଙ୍ଗ ବାପାକୁ 3 ଲକ୍ଷ ଟଙ୍କା ଦେବି। ଏଇ 2 ଦିନ ଭିତରେ ବୋଧେ ରଙ୍ଗର ମୋର ବାହାଘରଟା ହେଇଯିବ। ଯାହା ବେଲେ ଆସିବୁ ମନେ କରିକି ଗାଁକୁ ଯେମିତି 2 ଦିନ ଭିତରେ ଫେରିକି ପଳେଇବୁ। ଆରେ ଯିବୁ ଯେ ଟିକେ ଭାଉଜକୁ ଦେଖି ଦେଇ ଯିବୁ ଆଉ। ହଉ ଯଦି କହୁଛୁ ମୁଁ ତ ମନ କଷ୍ଟ କରି ଚାଲ। ଆରେ ଗାଣ୍ଡିଆ ତୁ ଏଇଭଳିଆ ଠିଆ ହବୁ ଏ ଭାଉଜର ଟେକି ଦେଖୁନୁ କଣ ଟେକିବି କି ଓଢଣୀ ବା। ରଙ୍ଗ ତୁ ମୁଁ କଣ କରିବି ଯେ ଗାଣ୍ଡିଆ, ତୁ ତ 3 ବର୍ଷ ହେଲାଣି ଏ ଭୁବନେଶ୍ୱର ଆଇଲୁଣି। ମୋ ବାହାର 3 ଲକ୍ଷ ଟଙ୍କା ଦରକାର ଥିଲା, ଇଏ ତାଙ୍କୁ 3 ଲକ୍ଷ ଟଙ୍କା ଦେଇଦେଲେ। ମୋ ବା ମୋ ହାତକୁ ତାଙ୍କ ହାତରେ ଦେଇଦେଲେ। ଆଲୋ 6 ଗାଁର ଛତର ଖାଇ ତୁ ତୋ ବାହା କଥାରେ ରାଜି ହେଇଗଲୁ ନାଇଁ? ଆରେ କାଠିଆ ମତେ ଦେଲୁ ମୋ ମାଟିଆ। ଆଲୋ ଏ ରଙ୍ଗ ତୁ ମତେ ଧୋକା ଦେଇ ପାରିଲୁ। ତୋ ପାଇଁ ମୁଁ କଣ କରିଥିଲି? 3 ବର୍ଷ ହେଲାଣି ଏ ଭୁବନେଶ୍ୱରରେ ଚାକି ଚୁକ୍ତି ହେଇ ଖଟିଲି କେବଳ ତୋ ବାହାକୁ 2 ଲକ୍ଷ ଟଙ୍କା ଦେଲେ ମୁଁ ବାହା ହେବି ବୋଲି। ତୁ କଣ କଲୁ କାଠିଆ ସହ? ছি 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 লো রঙ্গ ছি你别笑。ধনকে দেখলু তুই ননি সিনা মনকে চিনলু না সোনাকে চিনলু বানাকে চিনলু মনুষ্য চিনলু না। হ্যালো রঙ্গ গাଣ୍ଡିଆ ତ ଚଢିଗଞ୍ଜ ଯେମିତି ଗାଁକୁ ଟ୍ରେନରେ ପଳେଇଲା ଆମେ କାହିଁ ଛିଡା ହବା ଲିଙ୍ଗରାଜ ମନ୍ଦିର ବୁଲିବା।